সকালু কিছু বি খাইনু এইথর আসিল মু ততে খুইদেবি তারপরে তো সাথী পিলা মনে সহিত তু খেলিবু ମୁଁ ମନା କରିଲେ ମା କାହିଁକି ମତେ ବାଧ୍ୟ କରୁଛ আরে খাইবুনি হেলে তা কারণ টিকে কহিলে মু টিকে শুনি তু কাহিকি খাইবুনি রে তন ମା ମୁଁ ଯଦି ଖାଇବି ମୋ ପିତାଙ୍କ ହସ୍ତରୁ ଖାଇ ମା ତୁମରି ହସ୍ତରୁ ନୁହେଁ আচ্ছা মো ধান তাহলে তো পিতাঙ্গ হস্তের ହଁ খাইব ମା আরে এই ধন ମା তো পিতা পরে হেউচন্তি অবন্তী নগর রাজা তাঙ্ক উপরে কেতে ছি দায়িত্ব সে কোন তাতে খুই পারিবে আসিলে ধন মু তাতে খুই দেবি তারপরে তো পিতাঙ্গ হস্তরে তো অন্য কেবে খাই নব ମୁଁ ମନା କରିଲେ ମା ମୁଁ ଯଦି ଖାଇବି ମୋ ପିତାଙ୍କ ହସ୍ତରୁ ଖାଇବି ତୁମରି ହସ୍ତରୁ ନୁହେଁ হে ভগবান কেমিতি বুঝেবি এ পিলাকু এ পিলাটি যেমিতি অবুঝা পিতা বি সেমিতি অবুঝা এবে মু কোন করিবি যে মু কিছু বি বুঝি পারুনি আরে রেপতি তুমি তো জানো রেপতি সে হচ্ছে মো পুଅଟି হ্যাঁ আসিগলা তো এথর বুঝা তো মো পুଅকু পিতাধরা ପିତା পিতাধরা ପିତା আরে পিতাধরা অবুঝা হো না ধন যা মাতা হাতରୁ କିଛିଟା ଖାଇଦେ ନାଇଁ ପିତା ମୁଁ ଯଦି ଖାଇବି ତୁମରି ହସ୍ତରୁ ଖାଇବି ମାତାଙ୍କ ହସ୍ତରୁ ନୁହେଁ ଆରେ ପିଲାମାନେ ଖୁଆଇବା ଦାୟିତ୍ୱ ମାତା ମାନଙ୍କର ମୁଁ ପାରିବି ନାହିଁ ଧନ ମୁଁ ଜମା ପାରିବି ନାହିଁ ପିତା ତାହେଲେ ମୋତେ ଖୁଆଇ ଦେବନି ତ ହଉ ଠିକ ଅଛି ଆଜିଠୁ ମୋର ଉପାସ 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 ହେଲା ତ ଏବେ ତମ ମନ ଶାନ୍ତି ହେଇଯାଇଥିବ ପିଲାଟା ସେତେବେଳେ ଜିଦ୍ ଧରି ବସିଥିଲେ তুমি ଆସିଲେ ତମ ହସ୍ତରୁ ଖାଇବ ରେବତୀ ହେଲେ ତମେ ଆସୁ ଆସୁ ତାକୁ ରଗେଇ ଦେଲ ନା ରେବତୀ ଏବେ ବୁଝାଉ ତାକୁ ମୋ ବାବା ଜମାରେ ବି ପାରିବିନି ହଁ ଠିକ ଅଛି ରେବତୀ ଅବୁଝା ମନରେ ଯା ମାତା ହାତରୁ କିଛିଟା ଖାଇଦେ ଚାରି ଧନ ପିତା ମୁଁ ମନା କଲି ନା ମୁଁ ଯଦି ଖାଇବି ତୁମରି ହସ୍ତରୁ ଖାଇବି ମାତାଙ୍କ ହସ୍ତରୁ ନୁହେଁ ପିତାଧରା ପିତାଧର ଆରେ ଏଇ ଧନ ଅଛଟ ହନାରେ ଧନ ତ ପିତା ନ ଖୋଇଲେ ରେ ଆସିଲ ମୁଁ ତତେ ସବୁଦିନ ପରି ଗୀତ ଗାଇ ଖୋଇଦେବି ଏଇ ଧନ ମୁଁ ମନା କଲି ନା ମା କାହିଁକି ତୁମେ ବାରମ୍ବାର ମୋତେ ବାଧ୍ୟ କରୁଛ ଦେଖିଲ ତ ତାର କେବଳ ସେଇ ଗୋଟେ ଜିଦ୍ ସେ ତମରି ହସ୍ତରୁ ଖାଇବ ରେବତୀ ଏଇ ଏବେ କ'ଣ କରିବା କହିଲ ପିଲାଟା ସକାଳୁ କିଛି ବି ଖାଇନି ଏଇ ଦେଖୁନ କିପରି ଶୁଖିକି କାଠ ପାଲଟି ଗଲେଣି ଆସ ଆସ ରେବତୀ ଆମେ ଦୁଇ ଜଣ ଯାଉ ବୁଝେଇବା କାଲି ଛୁଆଟା କିଛି ଖାଇଦିଏ ବିଦ୍ୟାଧର ବିଦ୍ୟାଧର ବାବୁ ଏଇ ଏଇ ଦେଖ, ଦେଖ ଆମର ଭୁଲ ହେଇଯାଇଛି ଆମେ କାନ ଧରୁଛୁ তো মুহ দেখি যাইছি সুখী লুহ নই আখিরু মোর বুঝিলে মু অছি তোর দিন নাই বন্ধন যুগ যুগর তো মুহ দেখি যাইছি সুখী লুহ নই আখিরু মোর বুঝিলে মু অছি তোর দিন নাই বন্ধন যুগ যুগর যুগ যুগ রহিব কথা মন হব জগত জিতা যুগ যুগ রহিব কথা মন হব জগত জিতা যোউঠি ଥିଲେ ବି ଡାକିଲେ କରିବି ধরে মাইয়া ধরে মাইয়া ধরে মাইয়া ধরে মাইয়া লাগিলা বঢ়িয়া লাগিলা রেবতীর নৃত্য দেখে বঢ়িয়া লাগিলা ଗ୍ରହଦଣ୍ଡ হ্যাঁ ନମସ୍କାର ଆଜ୍ଞା ଭେଣ୍ଡି ଯାହା ହେଉ ଆଜ୍ଞା ଦୀର୍ଘ 12 ବର୍ଷ ପରେ ମଧ୍ୟ ଆପଣ ଆମକୁ ମନରେ ରଖିଛନ୍ତି ଭେଣ୍ଡି ନମସ୍କାର ତୁମ ଦୁଇ ଜଣ ଯାକ କାମ କ'ଣ ନାଳ ନାଳ କାଢ଼ିବାକୁ ଆସିଛି ଭେଣ୍ଡି ଆଜି ଏମିତି ନାଳ କାଢ଼ି ଭେଣ୍ଡି ଇଏ ଅବନ୍ତୀ ସାରା ଖାଲି ସଡ଼ ସଡ଼ ହେଇ କଚିବ ଭେଣ୍ଡି ଚନ୍ଦ୍ରଧର ଖାଲି ଭେଣ୍ଡି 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 ଗ୍ରହଦଣ୍ଡ ମୁଁ ଭଲରେ ଭଲରେ କହୁଛେ ଶାସନ ମାନେ ଚାଲି ଆସ ମୋହରି ସଙ୍ଗରେ ଗ୍ରହଦଣ୍ଡ ତା ନହେଲେ ତ ପିଠିରେ ଚମଡ଼ା ଉତାରି ଦେବି ଗ୍ରହଦଣ୍ଡ ଅନ୍ତକାଳ କଥା ବୋଧେ ମନରୁ ପସରି ଯାଇଛି ନାଇଁ ରେ ରାଜା ପାସରିନି ମନେ ଅଛି ବୋଲି ପୁରୁଣା ହିସାବଟାକୁ ସମାପ୍ତ କରିବାକୁ ଅଛି ଗ୍ରହଦଣ୍ଡ ଆଉ କେବେ କରିଦେଲି ବେଗୁଡ଼ା କାଢ଼ିଦେବି ସିଧା ଆଚ୍ଛା ହଁ ଆରେ ଚନ୍ଦ୍ରଧର
আরে চন্দ্রধর শক্তি আছে যদি অঙ্গে যুদ্ধ কর আরে চন্দ্রধর আরে চন্দ্রধর সে পুরোনা কথা কহিল অযথা সে পুরোনা কথা কহিল অযথা বিচলিত কলু মন মোর আরে চন্দ্রধর আরে চন্দ্রধর আরে তো মনরু যদি ভাঙ্গিনি বড়াই উদ্ধত পড়িয়া পিঠে ছড়াই মারিনো বৈঠা ভাঙ্গি দেবি ওটা মারিনো বৈঠা ভাঙ্গি দেবি ওটা বহু তরু নাহি তো নিষ্ঠার আরে চন্দ্রধর আরে চন্দ্রধর আরে পাতালরু যদি আসে না গো মাতা জীবন্ত রলে জালিতে বিচিতা শনিকর আজ্ঞা রহিব অবজ্ঞা শনিকর আজ্ঞা রহিব অবজ্ঞা সুমন কহই বারম্বার আরে চন্দ্রধর আরে চন্দ্রধর এ মুখ গ্রহ দণ্ড অঙ্গে তোর অধীর শক্তি তবে এই যাও শক্তির পরি আজ অস্ত্র খসি হইলা ভেଣ୍ଡି ଆଜି ବୋଧେ ଖାଇନାହାନ୍ତି ଭେଣ୍ଡି ଜଣା ପଡ଼ିଗଲା ଆଧାରଟା କମ୍ ଥବ ଆପଣଙ୍କର ଆଉ କାହିଁ ଏମିତି ହେଉଛନ୍ତି ଖାଉନାହାନ୍ତି ଅସୁବିଧା କ'ଣ ହେଇଛି କି ଭେଣ୍ଡି ଦେଖୁନାହାନ୍ତି ଅବସ୍ଥା ଆଉ ଏମିତି ଅବସ୍ଥାରେ କୁଆଡ଼େ ଅସ୍ତ୍ର ଧରିବେ ଏ ଭେଣ୍ଡି ମହାନ୍ତି ଆଜ୍ଞା ଏ ଟିକିଏ ଆଗରୁ ମୁଁ ଦେଖୁଥିଲି ଏ ମେଞ୍ଚଡ଼ ଟୋକାର ବେଶୀ ଦମ୍ଭ ସଦାବେଳେ ତାଳବଣି ଆଡ଼େ ବୁଲୁଛି ଆଉ ଦମ୍ଭ ହବନି ଆଜ୍ଞା ତା କାମ ହେଲା ମାନେ ପଥର ଖଣି ଆଉ ଚାକୁଣ୍ଡା ବଣି ଆଚ୍ଛା ଆଉ ତାର ଟିକେ ଦମ୍ଭ ଜୋର ଆ ରାଜା ଚନ୍ଦ୍ରଧର ଯଦି କିଛି ଦିନ ବଞ୍ଚିବାକୁ ଚାହୁଁ ତେବେ କୁହ ଜୟ ଶନିଦେବଙ୍କର ଜୟ ହେଉ ନା କହିବେ ଜୟ ନାଗମାତାଙ୍କର ଜୟ ହେଉ ଆରେ ମରିବୁ ରାଜା ମରିବ ମରିବ ଆଜ୍ଞା ଆପଣ ଯୋଉ ମାରୁଛନ୍ତି ତାଙ୍କୁ କାଟୁ ନଥିବ ନା ଜମା କାଟୁ ନଥିବ ରାଜା ଦେଖୁନ ହସୁଛନ୍ତି ଆଉ କାଟି ହବ ହସୁଛନ୍ତି ଆଉ ଏ ରାଜା ହସ ଗ୍ରହଦଣ୍ଡ ଗ୍ରହଦଣ୍ଡ ନୁହଁ ଆଉ କଣ ମୁଁ ଆ ରାଜା ଆଉ ଡେରି କରନ୍ତୁନି ଆଜ୍ଞା ହଁ ଗୋଟେ ପରସ୍ତ ଉଠେଇ ଦେବି ଠିକ ଅଛି ଏ ରାଜାର ଅଙ୍ଗ ଦେଖିବା ଆଉ ଯୋଉ ଏଇ ଯୋଉ ବେଞ୍ଚର ଟୋକାଟା ଏଇ ତୁ କାହିଁ ତାକୁ କୁଣ୍ଡଉଛୁ ଆଉ ପିଲା ଭେଣ୍ଡା ହେଲାଣି ଆହୁରି କୁଣ୍ଡଉଛୁ ଏଇଠି ଆଗ ଏଇ ପିଲାଟାକୁ ବଡ଼ ମାରି ଦିଅନ୍ତୁ ଆଜ୍ଞା କୁହ ଦେଖୁନାହାନ୍ତି ଜୟ ଶନିଦେବଙ୍କର ଜୟ ହେଉ ନା ଜୟ ନାଗମାତାଙ୍କର ଜୟ ହେଉ ଆଜ୍ଞା ଆଉ ବାଡ଼ାବାଡ଼ି କରନ୍ତୁନି ଇଏ ବାଡ଼େଇଲେ ଯେତେ ବାଡ଼େଇଲେ କ'ଣ ହବ କାଠ କାଟୁନି ଆଉ କ'ଣ କରିବା କଥା କହୁନାହାନ୍ତି ଭେଣ୍ଡି ଆଜ୍ଞା ଖୋଲ କ'ଣ ଖୋଲିବି ଏ ରାଜାଙ୍କ ଦେହରୁ ମୁଁ କହିଲି ରାଣୀ ବ୍ଲାଉଜ ଖୋଲି
ରାଜକୀୟ ଭୂଷଣ ଖୋଲି ଆଣ ହଁ ଠିକ ଅଛି ଆଉ ନିଜେ ପିନ୍ଧି ହଁ ରାଜା ହେବି ବାସ୍। ଏଇଠି ମହାରାଜ ଏଥର ତମେ ଦେଖେଇବାର ମୁଁ ଖୋଲିବାର ତାପରେ ଇଏ ଅବନ୍ତୀରେ ରାଜା ହବାର ଜନ୍ମଥର ତମର ଏଡ଼େ ଦୁର୍ବଳ ସାହସ ଭେଣ୍ଡି ଉପରକୁ ଉଠାଉଛ ହସ୍ତ କଣ ଭେଣ୍ଡି ଫାଟିକି ଆଜ୍ଞା ତଳ ପଟେ ବହୁତ ଥାଉ ମୁଁ ଜାଣିପାରୁନି ହେଲେ ମୁଁ ଦରଜ ପ୍ରବଳ ଆଚ୍ଛା ନାଇଁ ନାଇଁ ଭେଣ୍ଡି ଆଁ? ତୁମର କିଛି ବି ହେଇନି କିଛି ହେଇନି ଆଜ୍ଞା ଆଉଥରେ ଖୋଲ ଆଉ ଥରେ ଆଉ ବାଡ଼େଇବନି କଷ ବାହାର ଦେଇଥିଲା ଆଜ୍ଞା ହଁ ମୁଁ ଟିକେ କାଠଟା ବୋଲି ସମ୍ଭାଳି ଯାଉଛି ସିନା ରାଜି ହେଇଯିବ ବୋଧେ ହଁ କାହିଁକି ନା କଷ୍ଟ ଦେଖିଲା ପରେ ରାଜି ହେଇଯିବ ଖୋଲ ଖୋଲିଦେବି ଏଠି ଆଉ କାହିଁ ଡେରି କରୁଛ ଯେତେ କଚରା ଘରି ହେଲେ ବି ଜମ ଛାଡ଼ିବାର ନାହିଁ ଭେଣ୍ଡି ଇଏ ଜମର ଭାଇ ଶନିଦେବଙ୍କ ଆଦେଶ ପରା କିଏ ଏଠି ରକ୍ଷା କରିପାରୁଛି ଖୋଲ ଖୋଲ ଜନ୍ମଥର ବାରମ୍ବାର କହିଲା ପରେ ମଧ୍ୟ ପ୍ରହାର କରୁଛ ଭେଣ୍ଡି ଉପରକୁ ତୁମର ମୁଁ ଦେଖୁଛି କମ ଦ୍ରବ୍ୟର ସାହସ ନୁହେଁ ଏ ରାଜା ମୁଁ ସେନାଧ୍ୟକ୍ଷ ଗ୍ରହ ଦଣ୍ଡ ନା ମୁଁ ବେପାର ନା ମୁଁ ମାର ଖୋଲା ମୋ ପାଇଁ ଚାରି ଦୁଆର ପିକ୍ତ ଚଢ଼ିଯାଏ ମୁଣ୍ଡକୁ ଯାଏ ଏ ଗ୍ରହ ଦଣ୍ଡଟା ନୁହେଁ କାହାର ରାଜା ସେନାଧ୍ୟକ୍ଷ ଗ୍ରହ ଦଣ୍ଡ ଆଜି ତ ରକ୍ତରେ ଲେଖିବ ନୂଆ କାହାଣୀ ଯେଉଁ କାହାଣୀରେ ତମେ ସମସ୍ତେ ଅଭିନୟ କରିବ ଆଉ କଳା କର୍ମକୁ ଚିନ୍ତା କରି କାନ୍ଦି କାନ୍ଦି କହିବ ଏ ଜୀବନଟା ଗୋଟେ ମହାନାଟକ হায়রে তৈ বই মিথিকা তোর বিচার ছাড়া খারা করে দিলু হস খুশি সুর সংসার হায়রে তৈ বই মিথিকা তোর বিচার ছাড়া খারা করে দিলু हस खुशी सुन संसार बिना दोषे किए हुए दोषी बिना कारण रे भाई सजी बिना दोषे किए हुए दोषी बिना कारण रे भाई सजी कोले कनीरे की लिखिले मिति दुख जीवनटा गोटे मोहनटा জীবনটা গোটে মোহনটা জীবনটা গোটে মোহনটা জীবনটা গোটে মোহনটা उजुड़ी गला संसार तई बदाऊ सधिला किए अछि बाली जरा भागी गला बाली घर उजुड़ी गला संसार तई बदाऊ सधिला किए अछि बाली जरा सह नहीं के अमर किए अच्छी करी बली जरा सह नहीं के अमर किए अच्छी करी बली जरा कोले कनीरे किए लिखिले
গোটে মোহনটো জীবনটা গোটে মোহনটো ପିତା କଣ ଆମ ପାଖକୁ ଫେରି ଆସିବେନି ମା? ହେଲେ ହେଲେ ଆମେ ଖାଇବା କଣ ମା? ଆମେ ରହିବା କେଉଁଠି? ଗଛ ତଳେ ରହିବାରେ ଧନ ଯାଯାବରର ଜୀବନ ଯାପନ କରି ଏ ଗ୍ରାମେ ଗ୍ରାମେ ବୁଲି ଆମେ ଭିକ ମାଗିବା। ତ ଆମର ଅନ୍ୟ କିଛି ଉପାୟ ନାହିଁ। ତ ଆମର ଅନ୍ୟ କିଛି ଉପାୟ ନାହିଁ। তো মার গোটে ছোট অনুরোধ রক্ষে পরে କୁହନ୍ତୁ ମା, ମୁଁ ତୁମର ସବୁ କଥା ମାନିବି। তেবে জানাই তো আমি অবন্তী নগর ছাড়ি সবদিন পাই কেউড়ে দূরকু চালিছি। ନାଇଁ ମା, ମୁଁ ତ ମଙ୍ଗଳ ପାଇଁ କହୁଛି ରେ ତମ ଏ ଅବନ୍ତୀ ନଗରରେ ରହିଲେ ଆମକୁ କିଛି ମିଳିବନି, ଖାଲି ମିଳିବ ଦୁଃଖ କଷ୍ଟ ଯନ୍ତ୍ରଣା। ନାଇଁ ମା ନାଇଁ, ମୁଁ ତ ଭଲ ପାଇଁ କହୁଛି ରେ ତମ ତ ମଙ୍ଗଳ ପାଇଁ କହୁଛି। ସାରା ଆମେ ଅବନ୍ତୀ ନଗର ଛାଡି ସବୁଦିନ ପାଇଁ କେଉଁଡେ ଅନ୍ୟ ନାଇଁ ମା, ମୋ ପିତାଙ୍କ ରାଜ୍ୟ ଛାଡ଼ି ମୁଁ କେଉଁଆଡ଼େ ବି ଯାଇପାରିବିନି ମା। ମୁଁ କେଉଁଆଡ଼େ ବି ଯାଇପାରିବିନି। ହେ ମା ନାଗ ମାତା, সে কি ধর্ম সংকটের তু মতে পকাই দেলু না মা? এ কি ধর্ম সংকটের তু মতে পকাই দেলু? কাইকি মো সংখ্যা সিন্দুরকু তু মোঠার সবদিন পাই অলগা করে দেলু। এ কে দোষ করে দেলে মো তোহরে নিকটে? নীতি সঞ্জ সকালে পরা মু তোতে পূজা করুଥିଲି, ହେଲେ ତା ପ୍ରତିବଦଳରେ ତୁ ମତେ ଦେଲୁ କଣ? ଏଇଆ ନା, ଏତେ ସାରା ଦୁଃଖ ଯନ୍ତ୍ରଣା କଷ୍ଟ, ଏ ବିପଦ ସମୟରେ ତୁ ମତେ ସାହା ହେଲୁ। ଆଉ ତୁ ଯଦି ଏ ବିପଦ ସମୟରେ ମତେ ସାହା ନ ହେବୁ ତାହେଲେ ମୁଁ ସତ କହୁଛି ମା, ଏ ତୋରି ନାମ ଧରି তোহরি নাম ধরি এ দুনিয়া আগে মু কান্দে কান্দে কণ্ঠ ফটাই চিৎকার করে কহিবি যে এই জীবনটা হেউছে গোটে মহানাটক। রে দইবই কেমিতিকা তোর বিচার ছাড়া খার করে দেলু হস খুশি সোনা সংসার। কেমিতিকা তোর বিচার ছাড়া খার করে দেলু হস খুশি সোনা সংসার। বিনা দোষে কিয়ে হুয়ে দোষী, বিনা কারণরে পাই শাস্তি। বিনা দোষে কিয়ে হুয়ে দোষী, বিনা কারণরে পাই শাস্তি। কোলে খনিরে কি দেখিলে মিটি দুঃখ, জীবনটা গোটে মোহনাটক। জীবনটা গোটে মোহনাটক, জীবনটা গোটে মোহনাটক।